ܒܠܢ ܒܬ ܗܘܝ ܠܢ ܕܪܫܐ ܒܠܫܢܐ ܐܬܘܪܝܐ، ܘܡܢ ܣܒܒ program ܕܝܢ ܝܠܗ ܩܕ ܩܪܝܐ ܝܘܚ ܚܕ ܟܬܒܐ، ܩܕ ܣܝܘܡܐ ܕܝܗ ܝܠܗ ܚܕ ܐܬܘܪܝܐ ܕܪܘܣܝܐ، ܣܬܝܦܢ ܐܓܣܝܘܦ، ܘܟܠܗ ܬܘܪܨ ܡܡܠܠܐ ܕܝܗ ܝܠܗ ܡܦܪܡܬܐ ܒܠܫܢܐ ܕܐܘܪܘܣܢܝܐ. ܨܦܝܝ، ܡܢܝ ܒܬ ܐܬܐ ܐܣܟܘܠܝܐ، ܡܢܝ ܡܨܐ ܐܬܐ ܘܗܡܙܡ ܚܕܟܡܐ ܒܘܬ ܕܐܗܐ ܡܡܠܠܐ. ܗܡܙܡ. ܫܡܐ ܚܕ ܚܙܡܢܝ ܝܠܗ ܕܟܐ ܦܝܫܐ ܡܘܦܠܚܬܐ ܩܐ ܡܕܥܬܐ ܕܦܪܨܘܦܐ، ܡܢܕܝܢ̈ܐ ܘܚܝܘܬܐ. ܫܡܐ ܐܝܬ ܠܗ ܐܬܫܐ ܦܪܝܫܐ. ܫܡܐ ܓܘܢܝܐ، ܫܡܐ ܩܢܘܡܝܐ ܝܢ ܕܝܪܢܝܐ، ܫܡܐ ܦܫܝܛܐ، ܫܡܐ ܡܪܟܒܐ، ܫܡܐ ܣܘܟܠܝܐ، ܫܡܐ ܟܝܢܝܐ ܘܫܡܐ ܟܢܘܫܝܝܐ. ܫܡܐ ܓܘܢܝܐ ܡܦܠܘܚܐ ܝܘܚ ܩܐ ܡܕܥܬܐ ܕܟܠܗ ܫܡܢ̈ܐ. ܟܠܗ ܡܢܕܝܢ̈ܐ، ܦܪܨܘܦܐ. ܫܡܢ̈ܐ ܕܡܢܕܝܢ̈ܐ، ܫܡܢ̈ܐ ܕܦܪܨܘܦܐ. ܠܐ، ܫܡܢ̈ܐ ܕܦܪܨܘܦܐ. ܩܐ ܬܘܪܨܐ، ܐܝܠܢܐ، ܟܘܪܣܝܐ، ܕܦܐ، ܟܠܣ، ܘܗܢܐ ܕܝܢ. ܫܡܐ ܩܢܘܡܝܐ ܝܢ ܕܝܪܢܝܐ ܡܦܠܘܚܐ ܝܘܚ ܩܐ ܡܕܥܬܐ ܕܚܕ ܦܪܨܘܦܐ ܝܢ ܚܕ ܕܘܟܐ، ܐܝܟ ܝܘܣܦ، ܐܬܘܪ. ܐܡܐ ܫܡܐ ܝܠܗ، ܫܡܐ ܕܚܕ ܦܪܨܘܦܐ، ܫܡܐ ܕܚܕ ܕܘܟܐ، ܫܡܐ ܕܡܬܐ، ܫܡܐ ܕܢܗܪܐ، ܠܐ، ܫܡܐ ܕܝܡܐ، ܫܡܐ ܕܡܕܪܫܬܐ ܝܠܗ ܫܡܐ ܩܢܘܡܝܐ. ܫܡܐ ܦܫܝܛܐ ܒܬܪܨܐ ܝܠܗ ܐܚܟܝ ܡܢ ܚܕ ܗܡܙܡܢ، ܐܝܟ ܩܠܡܐ، ܡܕܪܫܬܐ ܘܗܢܐ ܕܝܢ. ܫܡܐ ܡܪܟܒܐ. ܗܠܒܬ ܐܡܝܪܚ ܠܗ ܫܡܐ ܓܘܢܝܐ، ܦܫܝܛܐ ܘܟܝܢܝܐ، ܐܢܐ ܚܕܟܡܐ ܦܝܫܐ ܟܠ ܝܢܐ ܚܕ، ܐܚܟܝ ܓܘ ܟܬܒܐ ܦܪܝܫܐ ܝܢܐ، ܐܝܢܐ ܪܒܐ ܓܗ̈ܐ ܚܠܛܚ ܒܝܗ، ܐܡܢܐ ܝܠܗ ܫܡܐ ܓܘܢܝܐ، ܐܡܢܐ ܝܠܗ ܫܡܐ ܦܫܝܛܐ. ܫܡܐ ܟܝܢܝܐ ܡܨܚ ܚܕܟܡܐ ܒܘܫ ܗܣܢܝܘܬܐ ܦܪܫܚ ܠܗ، ܣܒܒ ܐܘܢ ܦܝܫܐ ܝܠܗ ܐܣܝܪܐ، ܝܥܢܝ ܐܣܝܪܐ ܝܠܗ ܡܢ ܟܝܢܐ، ܡܚܛܘܪܐ، ܟܐܦܐ، ܩܝܣܐ، ܢܗܪܐ، ܠܐ، ܝܢ ܥܝܒܐ، ܝܢ ܡܛܪܐ، ܐܢܝ ܟܠ ܝܢܐ ܫܡܢ̈ܐ ܟܝܢܝ̈ܐ، ܩܕ ܦܝܫܐ، ܩܕ ܐܣܝܪܐ ܝܢܐ ܡܢ ܟܝܢܐ. ܫܡܐ ܡܪܟܒܐ. ܫܡܐ ܡܪܟܒܐ ܒܬܪܨܐ ܝܠܗ ܥܡ ܬܪܝ ܝܢ ܙܘܕܐ ܗܡܙܡܢ̈ܐ، ܐܝܟ ܒܝܬ ܣܘܒܐ، ܒܝܬ ܢܝܣܢܐ، ܒܝܬ ܟܪܝܗܐ. ܫܡܐ ܘܕܐܟܝ ܝܢܐ ܒܟܬܒܐ ܫܡܐ ܡܪܟܒܐ؟ ܟܐ ܡܨܚ ܟܬܒܚ ܝܢ ܒܬܪܝ ܗܡܙܡܢ̈ܐ، ܡܘܕܝ ܡܬܠܐ؟ ܝܢ ܣܪܛܐ. ܝܢ ܐܝܬܠܢ ܙܐ ܚܕܟܡܐ ܚܒܪ̈ܢܐ ܩܕ ܝܢܐ ܫܡܐ ܡܪܟܒܐ، ܝܢ ܒܟܬܒܢܐ ܡܢ ܐܘܕܠܐ، ܝܢ ܠܐ، ܠܐ، ܐܘܕܠܐ. ܫܡܐ، ܠܐ، ܗܝܡܢܘܬܐ. ܫܡܐ ܣܘܟܠܝܐ ܚܕ ܗܡܙܡܢ ܝܠܗ، ܟܕ ܐܚܢܢ ܠܐ ܡܨܚ ܚܙܚ، ܐܝܢܐ ܡܥܝܢ ܡܕܘܥܐ ܝܠܗ ܚܕ ܬܚܡܢܬܐ، ܐܝܟ ܚܘܒܐ، ܟܪܒܐ، ܩܪܝܪܘܬܐ، ܫܚܝܢܘܬܐ. ܫܡܐ ܟܢܘܫܝܝܐ ܚܕ ܗܡܙܡܢ ܝܠܗ، ܟܕ ܡܕܘܥܐ ܝܠܗ ܪܒܐ ܡܢܕܝܢ̈ܐ ܝܢ ܦܪܨܘܦܐ، ܐܝܟ ܥܠܡܐ، ܦܩܪܐ، ܒܩܪܐ، ܟܣܐ. ܫܡܐ ܡܘܕܝ ܝܠܗ ܩܐ ܛܘܦܣܐ ܦܣܩܐ؟ ܐܘܢ ܝܠܗ ܚܕ ܚܒܪܐ. ܚܕ. ܐܝܢܐ ܪܒܐ، ܡܘܕܝ ܝܠܗ؟ ܪܒܐ ܥܪ̈ܒܐ ܐܝܬܢ ܓܘ ܦܣܩܐ، ܦܣܩܐ ܕܐܬܪܐ، ܝܢ ܒܩܪܐ ܬܘܪܝܬܐ ܝܠܗ ܚܕ ܒܩܪܐ. ܐܝܢܐ ܡܘܕܝ ܐܝܬܢ ܓܘܗ؟ ܪܒܐ. ܪܒܐ ܬܘܪܝܬܐ. ܓܝܣܐ. ܚܕ ܗܡܙܡܢ ܐܢ ܓܘܗ ܪܒܐ ܣܪܦܬܐ. ܣܪܦܬܐ. ܪܒܬܐ. ܫܡܐ ܟܝܢܝܐ ܡܕܘܥܐ ܝܠܗ ܟܝܢܐ، ܗܐ ܩܕ ܝܗܒܢܐ، ܝܢܐ ܚܕܟܡܐ ܫܡܢ̈ܐ ܕܐܣܝܪ̈ܐ ܝܢܐ ܒܟܝܢܐ. ܟܣܐ، ܟܪܒܐ، ܐܝܠܢܐ ܘܗܢܐ ܕܝܢ. ܫܡܐ ܐܝܬ ܠܗ ܬܪܝ. ܨܦܝܝ. ܗܕܝܐ ܐܬܢ ܟܬܒ ܩܬܢ ܚܕ ܡܡܪܐ، ܓܘܗ ܒܚܒܫܐ ܝܠܗ ܫܡܐ ܩܢܘܡܝܐ، ܘܗܘ ܚܕ ܫܡܐ ܣܘܟܠܝܐ، ܘܚܕ ܫܡܐ ܟܝܢܝܐ. ܬܘܢܐ ܚܕ ܦܬܓܡܐ، ܐܢܐ ܬܠܬܐ ܫܡܢ̈ܐ ܗܘܝ ܓܘܗ. ܒܣܪܝ ܝܠܗ ܐܪܡܢܝܬܐ، ܐܒܗ̈ܘܗ ܝܡܘܗ ܒܒܘܗ ܙܐ ܝܢܐ ܐܪ̈ܡܢܐ، ܐܝܢܐ ܩܪܝܐ ܓܘ ܕܐܗܐ ܡܕܪܫܬܐ، ܟܬܘܒ ܚܕ ܡܡܪܐ ܓܘܗ ܗܘ ܚܕ ܫܡܐ ܡܪܟܒܐ. ܚܘܢ، ܗܠ ܐܢܝ ܟܬܒܝ، ܡܢܝ ܒܗܡܙܡܢ ܒܘܬ ܓܢܣܐ ܕܫܡܢ̈ܐ؟ ܡܢܝ ܒܗܡܙܡܢ ܒܘܬ ܓܢܣܐ ܕܫܡܢ̈ܐ؟ ܟܡܐ ܓܢܣ̈ܐ ܐܝܬܠܗ ܫܡܐ؟ ܕܐܟܝ ܝܘܚ ܦܪܫܐ ܐܢܐ ܓܢܣ̈ܐ؟ ܫܢܘ ܙܐ ܐܝܬܠܗ؟ ܡܢܝ ܒܗܡܙܡܢ؟ ܒܠܫܢܐ ܐܬܘܪܝܐ ܐܚܢܢ ܐܝܬܠܢ ܬܪܝܢ ܓܢܣ̈ܐ ܕܫܡܐ، ܕܟܪܢܝܐ ܘܢܩܒܬܢܝܐ. ܕܟܪܢܝܐ ܡܕܘܥܐ ܝܠܗ ܗܡܙܡܢ̈ܐ ܩܕ ܩܐ ܕܟܪܐ، ܢܩܒܬܢܝܐ ܩܐ ܢܩܒܐ. ܐܝܟ ܗܡܙܡܢ ܒܒܐ ܕܟܪܢܝܐ، ܐܝܬܠܢ ܢܩܒܬܢܝܐ ܝܡܐ، ܐܚܘܢܐ ܕܟܪܢܝܐ ܘܚܬܐ ܢܩܒܬܢܝܐ. ܐܝܢܐ ܐܝܬܠܢ ܗܡܙܡܢ̈ܐ ܩܕ ܐܝܬܠܗ ܬܪܘܢܬܐ ܝܠܗ ܗܡܢܐ، ܐܝܢܐ ܓܘ ܢܩܒܬܢܝܐ ܩܒܘܠܢܐ ܐܬܘܬܐ ܬܘ، ܩܐ ܛܘܦܣܐ، ܡܠܟܐ، ܡܠܟܬܐ. ܝܥܢܝ ܢܩܒܬܢܝܐ ܒܬ ܪܣܡܐ ܒܡܙܝܕܬܐ ܕܚܕ ܬܘ، ܬܘܣܦܬܐ ܕܬܘ، ܥܠ ܚܒܪܐ ܕܡܠܟܐ ܡܙܝܕܐ ܚܕ ܬܘ، ܩܒܠܚ ܢܩܒܬܢܝܐ ܡܠܟܬܐ. ܐܝܢܐ ܐܝܬܠܢ исключение، ܫܢܘܙܝܐ. ܝܥܢܝ ܐܝܬܠܗ ܬܘ، ܐܝܢܐ ܐܢܝ ܕܟܪܢܝܐ. ܠܐ، ܐܝܬܠܗ ܬܘ، ܠܐ، ܪܩܡܐ ܕܬܘ ܠܐ. ܘܐܢܝ ܕܟܪܢܝܐ ܝܢܐ. ܩܐ ܛܘܦܣܐ ܡܐ ܝܠܗ؟ ܡܘܬܐ، ܒܝܬܐ، ܙܝܬܐ، ܙܝܬܐ. ܝܢ ܫܡܢ̈ܐ ܕܚܝܘܬܐ، ܐܝܬܠܗܘܢ ܝܢ ܢܩܒܬܢܝܐ ܝܢܐ ܝܢ ܕܟܪܢܝܐ ܝܢܐ. ܐܝܬܠܢ ܚܒܪ̈ܢܐ، ܐܝܬܠܢ ܫܡܢ̈ܐ ܕܚܝܘܬܐ، ܩܕ ܐܚܟܝ ܝܢܐ ܩܐ ܢܩܒܬܢܝܐ. ܩܐ ܛܘܦܣܐ. ܩܐ ܛܘܦܣܐ ܢܘܢܐ. ܢܘܢܐ. ܐܪܢܒܐ، ܠܐ. ܢܘܒܐ. ܐܢܐ ܚܒܪ̈ܢܐ، ܩܕ ܐܢܝ ܒܣ ܡܦܠܚܚ ܠܗ ܩܐ ܢܩܒܬܢܝܐ. ܝܥܢܝ ܫܡܐ ܕܝܗ ܩܐ ܢܩܒܬܢܝܐ. ܐܝܢܐ ܒܥܝܬ ܐܡܪܬ ܩܐ ܛܘܦܣܐ، ܣܡܛܐ ܩܐ ܛܘܦܣܐ ܒܪܘܢܝ ܕܐܟܝ ܐܡܪܬ ܠܗ؟ ܐܚܢܢ ܡܘܓܘܕܐ ܝܘܚ ܩܐ ܩܒܠܬܐ ܢܩܒܬܢܝܐ، ܗܡܙܡܢ ܢܩܒܐ. ܢܩܒܐ ܝܢ ܕܟܪܐ، ܠܐ؟ ܕܟܪܐ، ܢܘܒܐ، ܢܩܒܐ. ܪܒܐ ܨܦܝܝ. ܐܝܬܠܢ ܐܚܪܢܐ ܡܘܕܝ ܫܢܘܙܝܐ، ܩܕ ܝܢ ܐܝܬܠܢ ܡܘܕܝ ܚܒܪ̈ܢܐ ܩܕ ܐܢܝ ܡܦܠܚܚ ܠܗ ܩܐ ܢܩܒܬܢܝܐ ܘܩܐ ܕܟܪܢܝܐ؟ ܐܝܬܠܢ ܚܒܪ̈ܢܐ ܫܡܫܐ، ܥܝܒܐ، ܟܪܬܐ، ܟܡ ܣܒܒ ܡܦܠܚܚ ܠܗ ܗܡ ܩܐ ܕܟܪܐ ܘܩܐ ܢܩܒܐ. ܓܘ ܢܩܒܬܢܝܐ ܒܪܢܐ، ܗܕܡܐ ܕܐܢܫܐ، ܝܢ ܐܦܝܦܢܐ. ܗܕܡܐ، ܐܦܝܦܐ ܕܦܓܪܐ. ܐܡܢܝ ܝܢܐ ܗܕܡܐ؟ ܥܝܢܐ، ܥܝܢܐ. ܐܦܝܦܐ ܝܥܢܝ ܕܒܝܢܐ، ܬܪܝ. ܐܝܕܐ، ܐܩܠܐ، ܥܝܢܐ، ܢܬܐ. ܓܪܝܢܐ. ܓܪܝܢܐ. ܗܠܒܬ ܓܪܝܢܐ ܐܢܝ ܝܢܐ ܕܟܪܢܝܐ. ܠܐ ܡܨܚ ܐܡܪܚ ܐܢܝ ܝܢܐ ܐܦܝܦܐ، ܓܪܝܢܐ ܝܢܐ ܐܦܝܦܐ، ܐܝܢܐ ܐܘܢ ܝܠܗ ܚܒܪܐ ܢܩܒܬܢܝܐ. ܠܐ، ܕܟܪܢܝܐ ܒܚܒܪܐ. ܐܪܒܥܐ، ܣܛܘܪܢܐ، ܓܒܢܐ ܕܕܘܢܝܐ. ܐܚܪܢܐ ܡܘܕܝ ܡܨܝܬܘܢ ܡܙܝܕܝܬܘܢ؟ ܐܬܪ̈ܘܬܐ. ܐܬܪ̈ܘܬܐ، ܓܘ ܢܩܒܬܢܝܐ ܒܪܢܐ. ܫܡܐ ܕܐܬܪ̈ܘܬܐ، ܡܬܘ̈ܬܐ. ܥܒܕ ܠܗ ܐܬܘܪ ܠܚܕܪܐ ܥܡ ܟܠܒܐ ܓܘ ܡܕܝܢܬܐ. ܐܬܘܪ ܫܡܐ ܩܢܘܡܝܐ، ܟܠܒܐ ܫܡܐ ܟܝܢܝܐ، ܡܕܝܢܬܐ ܝܠܗ ܫܡܐ ܓܒܢܝܐ. ܪܒܐ ܨܦܝܝ. ܐܝܬܠܟܝ ܚܠܛܐ ܟܬܝܒܬܐ ܝܢ ܠܐ؟ ܒܪܣܢܝ ܩܪܝ ܡܘܕܝ ܟܬܝܒܬܐ. ܐܢܐ ܒܩܪܝܐ ܝܘܢ ܓܘ ܒܝܬ ܨܘܒܐ ܒܚܕܘܬܐ ܓܘܪܬܐ، ܒܝܬ ܨܘܒܐ ܫܡܐ ܡܪܟܒܐ. ܫܡܐ ܡܪܟܒܐ. ܐܝܬܠܟܝ ܚܕ ܫܡܐ ܐܚܪܢܐ ܠܐܟܐ ܐܬܢ. ܐܢܐ ܐܡܪܝ ܩܬܟܝ ܐܚܟܝ ܫܡܐ ܡܪܟܒܐ ܟܬܒ، ܐܝܢܐ ܐܝܬܠܟܝ ܚܕ ܫܡܐ ܐܚܪܢܐ ܠܐܟܐ. ܡܘܕܝ ܝܠܗ؟ ܡܘܕܝ ܫܡܐ ܠܚܕܘܬܐ؟ ܚܕܘܬܐ ܫܡܐ ܕܪܡܢܐ. ܠܐ. Abstract ܝܢܐ، ܠܝܬ ܒܚܙܝܘܗ، ܠܐ ܡܨܬ ܚܙܬ ܠܗ، ܠܐ ܡܨܬ ܕܩܪܬ ܐܝܕܐ ܒܝܗ. ܣܘܟܠܐ. ܫܡܐ ܣܘܟܠܐ. ܬܘ ܙܪܩܐ ܒܬ ܚܘܬ. ܪܒܐ ܨܦܝܝ. ܐܝܬܠܢ ܠܐܟܐ ܬܪܝ ܫܡܐ، ܒܝܬ ܨܘܒܐ، ܩܕ ܝܠܗ ܫܡܐ ܡܪܟܒܐ، ܘܚܕܘܬܐ ܝܠܗ ܫܡܐ ܣܘܟܠܐ، ܣܒܒ ܠܐ ܡܨܬ ܚܙܬ ܠܗ، ܠܐ ܡܨܬ ܕܩܪܬ ܒܝܗ. ܫܡܐ ܕܬܪܝ ܡܢܝܢܐ، ܚܕܢܝܐ ܘܣܓܝܐܢܝܐ. ܚܕܢܝܐ ܡܚܙܘܝܐ ܝܠܗ ܐܚܟܝ ܚܕ ܗܡܙܡܢ، ܘܣܓܝܐܢܝܐ ܡܢ ܬܪܝ ܙܘܕܐ ܗܡܙܡܢ̈ܐ. ܣܓܝܐܢܝܐ ܡܢ ܚܕܢܝܐ ܦܪܫܐ ܝܘܚ ܒܣܝܡܝ. ܒܣܝܡܐ. ܒܣܝܡܐ. ܣܓܝܐܢܝܐ ܦܠܘܝܐ ܝܠܗ. ܐܚܪܢܐ ܡܘܕܝ ܝܠܗ، ܐܝܓܗ ܕܝܠܐ، ܩܐ ܛܘܦܣܐ ܝܢ، ܗܠܒܬ ܝܠܐ ܚܠܛܐ ܝܠܗ ܚܒܪܐ ܟܬܝܒܐ. ܓܒܪܐ ܝܠܗ ܚܕܢܝܐ ܕܝܗ، ܣܓܝܐܢܝܐ ܗܘܐ ܝܠܗ؟ ܓܒܪܐ. ܓܒܪܐ. ܡܘܕܝ ܫܘܚܠܦܐ ܕܐܝܬܝܐ ܝܠܗ ܐܘ ܚܒܪܐ؟ ܡܢ ܙܒܢ ܡܘܕܝ ܝܠܗ ܫܘܚܠܦܐ ܕܐܝܬܝܐ ܝܠܗ؟ ܙܩܦܐ ܫܚܠܘܦܐ ܝܠܗ ܥܠ ܡܘܕܝ؟ ܙܠܡܐ. ܙܠܡܐ ܝܠܗ. ܘܡܬܘܒܐ ܣܝܡܐ، ܠܐ؟ ܗܡܫܐ ܐܝܓܗ ܕܥܒܕܚ ܣܓܝܐܢܝܐ ܓܪܓ ܡܬܚ ܣܝܡܐ ܓܘ ܐܬܘܬܐ ܐܚܪܝܬܐ ܡܢ ܩܕܡ ܐܠܦ ܐܝܬܠܢ ܙܠܡܐ ܝܪܝܟ. ܐܚܪܢܐ، ܡܘܕܝ ܐܝܬܠܢ ܐܕܝܐ، ܡܘܕܝ ܫܢܘܙܝ ܐܝܬܠܢ؟ ܐܚܢܢ ܡܪܚ ܣܝܡܐ ܬܘܝܚ ܓܘ ܚܒܪܐ ܥܠ ܐܬܘܬܐ ܐܚܪܝܬܐ ܡܢ ܩܕܡ ܐܠܦ، ܠܐ؟ ܐܝܢܐ ܡܘܕܝ ܫܢܘܙܝ ܐܝܬܠܢ؟ ܐܢ ܓܘ ܚܒܪܐ ܐܝܬܢ ܐܬܘܬܐ ܪܝܫ، ܢܛܪܝ ܠܗ ܥܠ ܐܬܘܬܐ ܪܝܫ. ܪܒܐ ܨܦܝܝ. ܩܐ ܛܘܦܣܐ؟ ܩܐ ܛܘܦܣܐ. ܓܒܪܐ، ܓܒܪܐ. ܠܐ، ܓܒܪܐ ܗܪ ܝܠܗ ܐܬܘܬܐ ܐܚܪܝܬܐ. ܚܒܪܐ ܡܘܪܝ ܩܕ ܗܘܝܐ ܓܘ ܫܪܝܬܐ. ܪܝܫܐ، ܪܝܫܐ. ܪܝܫܐ، ܪܝܫܢܐ، ܝܥܢܝ ܪܝܫܐ. ܠܐ، ܚܕܐ ܐܚܪܬܐ ܩܐ ܛܘܦܣܐ. ܡܕܪܫܬܐ. ܡܕܪܫܬܐ، ܡܕܪܫܝܬܐ. ܐܝܟܐ ܡܪܬ ܠܗ ܣܝܡܐ؟ ܥܠ ܪܝܫ. ܟܬܘܒ ܡܕܪܫܬܐ، ܡܕܪܫܝܬܐ. ܟܬܘܒ ܕܐܢܝ ܘܣܓܝܐܢܝ. ܡܕܪܫܝܬܐ. ܚܙܝܡܘܢ ܠܐܟܐ، ܐܢ ܚܕ ܝܠܗ ܙܒܢܐ ܡܕܪܫܬܐ. ܚܙܝܡܘܢ ܡܕܪܫܬܐ، ܣܓܝܐܢܐ ܕܝܢ ܐܬܘܬܐ، ܣܓܝܐܢܐ ܕܝܢ ܝܠܗ ܡܕܪܫܝܬܐ. ܡܣ ܐܚܢܢ ܐܡܪܢ ܩܕ ܗܡܫܐ ܓܪܓ ܡܬܚ ܠܗ ܣܝܡܐ ܐܬܘܬܐ ܐܚܪܝܬܐ ܡܢ ܩܕܡ ܐܠܦ، ܐܝܢܐ ܡܢ ܣܒܒ ܐܝܬ ܪܝܫ ܓܘ ܐܬܘܬܐ، ܓܘ ܚܒܪܐ، ܩܕ ܒܬ ܡܬܚ ܠܗ ܥܠ ܪܝܫ. ܠܐܟܐ. ܝܥܢܝ ܫܠܡܐ ܗܘܝ ܠܗ ܕܐܬܘܝܬ̈ܐ ܠܐ ܝܢܐ ܒܚܠܦ، ܐܚܟܝ ܒܚܠܦ ܝܢܐ ܙܘܥ̈ܐ. ܙܘܥ̈ܐ. ܐܝܢܐ ܓܘ ܣܓܝܐܢܝܐ ܬܒܝܪܐ ܐܬܘܝܬ̈ܐ ܝܢ ܒܙܝܕܐ ܝܢܐ ܝܢ ܒܣܪܐ ܝܢܐ. ܡܘܕܝ ܝܠܗ ܚܒܪܐ ܬܒܝܪܐ، ܡܥܢܝܐ ܬܒܝܪܐ، ܝܥܢܝ ܡܘܕܝ؟ ܗܐ؟ ܐܡܝܪܐ، ܠܐ، ܠܐ، ܬܒܝܪܐ ܝܥܢܝ ܫܡܝܛܐ، ܠܐ ܐܡܪܢ ܬܒܝܪܐ، ܫܡܝܛܐ. ܗܠܒܬ ܐܚܢܢ ܐܘܐ ܚܒܪܐ ܠܐ ܡܦܩܚ، ܐܚܢܢ ܬܒܪܬܐ ܐܚܢܢ ܐܡܪܚ ܫܡܛܬܐ، ܩܕ ܠܐ ܬܚܪܝ ܒܣܦܪ. ܬܒܝܪܐ ܫܡܝܛܐ، ܡܘܕܝ ܝܠܗ ܫܡܝܛܐ؟ ܫܡܝܛܐ ܠܗܘ ܫܟܠܐ ܩܕܡܝܐ. ܚܙܝܡܘܢ ܐܕܝܐ ܓܘ ܕܐܗܐ ܫܟܠܐ ܕܝܗ ܡܕܪܫܬܐ، ܐܝܬܠܢ ܡܝܡ ܕܠܬ ܪܝܫ ܬܘ ܐܠܦ، ܪܝܫ ܫܝܢ ܬܘ ܐܠܦ، ܠܐܟܐ ܐܝܬܠܢ ܡܝܡ ܕܠܬ ܪܝܫ ܫܝܢ ܝܘܕ ܬܘ ܐܠܦ. ܡܢ ܣܒܒ ܐܗܐ ܝܘܕ ܥܒܪܐ ܐܚܢܢ ܐܗܐ ܫܟܠܐ ܫܡܛ ܠܗ. ܒܪܘܢܐ ܟܠܝ ܒܝܬ ܬܠܩ ܠܗ. ܚܠܦ ܠܗ ܚܕ ܐܚܪܢܐ ܡܢܕܝ ܗܘܐ ܠܗ، ܝܘܕ ܥܒܙ ܠܗ. ܩܕ ܐܡܪܚ ܬܒܝܪܐ، ܝܥܢܝ ܬܒܝܪܐ ܐܘܐ ܫܟܠܐ ܕܝܗ. ܩܕ ܐܡܪܚ ܣܓܝܐܢܝܐ ܬܒܝܪܐ. ܡܘܪܢ ܣܓܝܐܢܝܐ ܬܒܝܪܐ. ܡܐ ܦܨܠܐ ܕܣܓܝܐܢܝܐ ܬܒܝܪܐ ܐܝܬܠܢ، ܕܐܟܝ ܒܦܝܫܐ ܬܪܝܨܐ ܣܓܝܐܢܝܐ ܬܒܝܪܐ؟ ܡܙܝܕܬܐ ܕܡܘܕܝ ܐܬܘܬ̈ܐ ܐܝܬܠܢ؟ ܝܘܕ، ܢܘܢ، ܘܘ، ܠܐ. ܩܐ ܛܘܦܣܐ؟ ܥܘܡܪܐ، ܥܘܡܪܢܐ. ܥܘܡܪܐ، ܥܘܡܪܢܐ. ܟܬܘܒ ܥܘܡܪܐ، ܥܘܡܪܢܐ. ܐܬ ܦܪܝܩܐ ܙܚܡܬ. ܡܪܝܐ ܝܠܗ، ܒܪܝܐ ܝܠܗ ܥܪܒܐ، ܩܕܡܐ ܓܪܡܬܐ ܬܪܝ. ܒܪܝܐ ܝܠܗ ܥܪܒܐ، ܒܪܝܐ ܝܠܗ ܥܪܒܐ، ܓܘ ܚܩܠܢܐ ܕܡܬܐ. ܓܘ ܚܩܠܢܐ. ܒܪܝܐ ܝܠܗ، ܐܝ ܓܘ ܬܡܫܩܐ. ܨܦܝܝ. ܒܪܝܐ ܝܠܗ ܥܪܒܐ. ܡܨܬ ܟܬܒܬ ܚܕ ܡܙܝܕܬ ܚܕ ܚܒܪܐ ܠܐܟܐ، ܩܕ ܗܘܐ ܚܒܪܐ، ܫܡܐ ܟܢܘܫܝܝܐ. ܟܢܘܫܝܝܐ، ܩܕ ܝܠܗ ܚܕ ܚܒܪܐ، ܐܝܢܐ ܓܘܗ ܐܝܬܢ ܪܒܐ. ܥܪܒܐ. ܠܐ، ܠܐ، ܠܐ. ܦܣܩܐ ܕܥܪܒܐ. ܦܣܩܐ ܕܥܪܒܐ، ܠܐ. ܦܣܩܐ ܕܥܪܒܐ. ܥܘܡܪܐ، ܥܘܡܪܢܐ. ܙܘܕܐ. ܥܠ ܪܝܫ ܣܝܡܐ، ܐܪܒܥܣܪ، ܥܘܡܪܐ. ܢܘܢ ܙܠܡܐ ܝܪܝܟܐ. ܐܝ ܡܬܝ، ܐܝ ܡܬܝ، ܚܘܬ ܐܝ. ܨܦܝܝ. ܡܘܕܝ ܠܐܟܐ، ܚܘܬ ܐܝ ܠܐ، ܚܘܬ ܘܘ. ܥܘܡܪܐ، ܥܘܡܪܢܐ، ܗܠܒܬ ܪܝܫ ܠܐ ܝܠܗ ܒܦܝܫܐ، ܠܐܟܐ ܠܐ ܝܠܗ ܒܦܝܫܐ. ܗܠ ܐܕܝܐ ܐܚܟܝ ܕܝܟܐ ܕܘܙ ܟܬܝܒܐ ܝܠܗ. ܐܢ ܐܚܪܢܐ ܟܠܗ ܓܠܛܐ ܐܬܘܬ̈ܐ ܕܟܬܒܐ ܝܠܗ. ܐܡܝܪܐ ܠܟ ܡܢ ܕܗܝ ܙܘܝܬܐ، ܡܢ ܩܘܢܓܝܬܐ ܕܝܡܝܢܐ، ܩܠܬ ܫܪܘ ܟܠܗ ܐܬܘܬ̈ܐ ܟܬܒܐ ܝܠܗ. ܨܦܝܝ، ܥܘܡܪܐ، ܥܘܡܪܢܐ، ܙܝܕ ܠܗ ܢܘܢ ܠܐܟܐ. ܟܬܒ ܠܢ ܚܕ ܚܒܪܐ، ܟܬܒ ܠܘܟ ܚܕ ܚܒܪܐ ܩܕ ܐܝܬ ܠܗ ܒܝܘܕ، ܘܟܬܒ ܠܢ ܚܕ ܚܒܪܐ ܩܕ ܣܓܝܐܢܝܐ ܬܒܝܪܐ ܕܝܗ ܗܘܝܐ ܝܠܗ ܒܘܘ. ܐܬܪܐ، ܐܬܪ̈ܘܬܐ. ܐܬܪܐ، ܐܬܪ̈ܘܬܐ. ܒܪܝܐ ܝܠܗ ܦܣܩܐ. ܐܝܬ ܐܝܬܠܗ ܚܠܛܝܘܪܐ ܝܢ ܠܐ؟ ܡܘܕܝ؟ ܦܣܚܐ ܕܐܪܒܥܐ. ܦܣܚܐ ܕܐܪܒܥܐ. ܝܘܣܦ، ܠܐ، ܠܐ، ܕܐܪܒܥܐ. ܦܣܚܐ ܕܐܪܒܥܐ. ܠܐ، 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 ܠܐ. ܬܡܐ. ܐܚܟܝ ܠܐ ܡܫܠܐ، ܕܠܬ ܘܪܝܫ ܠܐ ܝܢܐ ܡܫܠܝܐ. ܕܐܪܒܥܐ ܝܢ ܐܪܒܥܐ؟ ܠܐ، ܕܐܪܒܥܐ. ܣܓܝܐܢܐ ܝܠܗ. ܕܐܪܒܥܐ. ܠܐ، ܐܡܝܪܢ ܪܝܫ ܐܝܬܢ، ܡܬܘܝܐ ܣܝܡܐ ܥܠ ܪܝܫ. ܚܘܬܐ ܕܒܝܬ ܡܘܕܝ ܝܠܗ ܗܘܝܐ؟ ܠܡܐ ܝܪܘܟܐ. ܠܡܐ ܝܪܘܟܐ. ܐܝܬܠܗ ܐܚܪܢܐ ܓܠܛܐ ܕܢܝܣ؟ ܒܪܝܐ ܝܠܗ ܦܣܚܐ ܕܐܪܒܥܐ ܓܘ ܚܩܠܢܐ ܕܡܐ. ܕܡܬܐ ܕܡܝ̈ܐ. ܐܬܪܐ، ܐܬܪ̈ܘܬܐ. ܗܕܝܐ ܐܬܢ ܫܘܦ ܠܗ ܕܦܐ. ܬܘ ܚܕ ܦܪܓܪܡܐ ܓܘ ܐܘܐ ܚܕ ܕܢܐ ܫܡܐ ܟܢܘܫܝܝܐ، ܚܕ ܫܡܐ ܟܝܢܝܐ، ܚܕ ܫܡܐ ܡܪܟܒܐ ܘܚܕ ܕܢܐ ܙܐ ܣܓܝܐܢܝܐ ܬܒܝܪܐ. ܡܪܟܒܐ ܣܘܟܠܝܐ ܚܕ ܩܢܘܡܝܐ. ܗܐ، ܡܪܟܒܐ ܣܘܟܠܝܐ ܩܢܘܡܝܐ، ܚܕ ܕܢܐ ܙܐ ܣܓܝܐܢܝܐ ܬܒܝܪܐ ܩܐ ܕܝܟܝ. ܢܝܩܘܠܐܝ. ܟܢܘܫܝܝܐ، ܟܝܢܝܐ، ܩܢܘܡܝܐ ܐܡܪܝ. ܟܢܘܫܝܝܐ، ܟܝܢܝܐ. ܟܢܘܫܝܝܐ، ܩܢܘܡܝܐ، ܣܓܝܐܢܝܐ ܬܒܝܪܐ. ܣܓܝܐܢܝܐ ܬܒܝܪܐ. ܨܦܝܝ، ܡܢ ܩܕܡ ܡܛܚ ܠܣܓܝܐܢܝܐ ܬܒܝܪܐ، ܐܝܬܠܗ ܚܠܛܐ ܝܢ ܠܐ؟ ܐܝܬܠܗ ܚܠܛܐ. ܒܐܙܠܐ ܝܗܘܐ ܓܘ ܒܝܬ ܨܘܒܐ، ܠܐ ܡܨܚ ܐܡܪܚ. ܐܢܝ ܒܐܙܠܐ ܐܡܪܢ ܩܐ ܕܝ ܡܘܬܣܝܡܐ ܩܕ ܡܚܙܘܝܐ ܦܩܙܒܐ направление. ܐܡܪܐ ܝܠܗ предлог показывающий направление. ܠܒܝܬ ܨܘܒܐ. ܠܐ، ܐܢܝ ܒܐܙܠܐ ܝܗܘܐ ܠܒܝܬ ܨܘܒܐ. ܗܠܒܬ ܐܝܬ ܚܕܟܡܐ ܟܬܒ̈ܐ ܟܬܒܝ ܒܐܙܠܐ ܒܐܠܦ، ܐܝܬ ܚܕܟܡܐ ܝܘܕ. ܐܚܢܢ ܙܐ ܦܝܫܚ ܓܘ ܢܘܪܐ ܕܐܟܝ ܟܬܒܚ ܠܗ. ܟܬܒܚ ܠܗ. ܐܘܦ ܝܘܕ ܐܝܬ ܟܐ ܟܬܒܝ، ܐܚܢܢ ܒܐܙܠܐ ܝܗܘܐ ܠܒܝܬ، ܒܝܬ ܩܡܘ ܕܣܦܪ. ܙܠܡܐ ܝܥܢܝ ܠܒܝܬ ܨܘܒܐ ܕܐܫܘܪ ܒܢܝܦܠ. ܡܢܝ ܝܠܗ ܐܫܘܪ ܒܢܝܦܠ؟ ܡܠܟܐ ܐܬܘܪܝܐ. ܒܡܘܕܝ ܝܠܗ ܦܝܫܐ ܝܕܝܥܐ؟ ܗܠܒܬ ܠܐ ܒܝܬ ܨܘܒܐ، ܗܘ ܒܝܬ ܨܘܒܐ ܠܝܬ ܗܘܐ ܠܗ، ܐܝܬ ܗܘܐ ܠܗ ܐܙܠ، ܡܘܕܝ ܐܝܬ ܗܘܐ ܠܗ ܐܫܘܪ ܒܢܝܦܠ؟ ܒܝܒܠܝܘܬܝܟܐ ܕܐܟܝ ܝܠܗ ܒܠܫܢܐ ܐܬܘܪܝܐ؟ ܒܝܬ ܒܝܬ ܐܪ̈ܟܐ. ܒܝܬ ܐܪ̈ܟܐ. ܐܝܬ ܗܘܐ ܠܗ ܒܝܬ ܐܪ̈ܟܐ ܩܕܡܝܬܐ ܓܘ ܬܒܝܠ، ܩܕ ܝܗܘܐ ܥܠ ܡܘܕܝ ܝܗܘܐ ܟܬܒܐ ܓܘ ܒܝܬ ܐܪ̈ܟܐ ܕܐܫܘܪ ܒܢܝܦܠ؟ ܥܠ ܡܘܕܝ ܝܗܘܐ ܟܬܝܒܐ؟ ܓܘ ܟܬܒܐ، ܐܝܬ ܗܘܐ ܠܗ، ܥܠ ܡܘܕܝ ܝܗܘܐ ܟܬܝܒܐ؟ ܓܠܝܢܐ، ܓܠܝܢܐ. ܥܠ ܠܘܚܐ، ܠܐ؟ ܥܠ ܠܘܚܐ ܝܗܘܐ ܟܬܝܒܐ، ܟܬܒܐ ܒܟܬܒܬܐ ܕܨܨܐ، ܒܓܠܝܢܐ. ܐܢܝ ܝܗܘܐ ܒܝܬ ܐܪ̈ܟܐ ܩܕܡܝܬܐ ܓܘ ܟܠܗ ܬܒܝܠ، ܝܗܘܐ ܒܝܬ ܐܪ̈ܟܐ ܕܐܫܘܪ ܒܢܝܦܠ. ܡܬܘܬܐ ܝܠܗ ܫܡܐ ܓܘܢܝܐ ܘܣܓܝܐܢܝܐ ܬܒܝܪܐ. ܐܪܡܝܢܝܐ ܝܠܗ ܫܡܐ ܩܢܘܡܝܐ، ܘܒܩܪܐ ܫܡܐ ܟܢܘܫܝܝܐ. ܨܦܝܝ. ܓܪܡܛܝܩܐܝܬ، ܝܥܢܝ ܠܫܢܬܐ ܕܘܙ ܒܝܪܐ. ܐܝܢܐ ܐܝܬܠܘܟ ܓܠܛܐ ܓܘ ܟܬܒܬܐ. ܡܢܝ ܡܨܐ ܐܡܪ ܠܢ ܐܡܢܝ ܝܢܐ ܓܠܛܐ ܕܢܝܩܘܠܐ ܓܘ ܟܬܒܬܐ؟ ܡܘܕܝ ܓܠܛܐ ܐܝܬܠܗ؟ ܗܐ؟ ܡܬܘܬܐ ܒܘܘ. ܡܢܝ ܩܕ ܐܡܝܪܐ ܕܓܪܓ ܟܬܒܬܐ؟ ܠܐ ܐܡܪܢ ܐܬܘܬܐ ܩܕ ܡܙܘܕܐ ܝܗܘܐ ܥܕܢܐ ܕܣܓܝܐܢܝܐ ܬܒܝܪܐ، ܐܝܢܐ ܘܘ ܡܘܕܝ؟ ܡܬܘܬܐ، ܓܘ ܡܬܘܬܐ ܕܐܪܡܝܢܝܐ ܐܝܬ ܚܕ ܒܩܪܐ ܓܘܪܐ. ܐܝܬܠܗ ܐܚܪܢܐ ܓܠܛܐ ܓܘ ܦܨܠܐ ܕܟܬܒܐ. ܚܕ ܚܕ ܓܗܐ ܟܬܒܚ ܦܬܓܡܐ ܕܠܐ ܗܘܝ ܠܗ ܪܒܐ ܡܥܢܝܐ، ܐܚܟܝ ܐܚܢܢ ܒܥܝܚ ܟܬܒܚ ܓܪܡܛܝܩܐܝܬ ܗܝ ܩܕ ܗܘܝ ܕܘܙ. ܐܝܬܠܘܟ ܓܘ ܟܬܒܬܐ ܓܠܛܐ ܠܐܟܐ. ܓܘ ܚܒܪܐ ܒܩܪܐ ܐܝܬܠܗ ܓܠܛܐ، ܘܓܘ ܓܘܪܐ ܐܝܬܠܗ ܓܠܛܐ. ܡܘܕܝ ܝܠܗ؟ ܪܝܫ. ܐܗܐ، ܪܝܫ ܠܐ ܝܠܗ ܒܫܠܐ، ܠܐ ܝܠܗ ܒܦܪܫܐ، ܠܐ؟ ܐܠܐ ܪܝܫ ܠܐ ܝܠܗ ܒܫܠܐ. ܓܘ ܓܘܪܐ ܙܐ ܐܝܬܠܘܟ ܗܘ ܓܠܛܐ. ܠܐ؟ ܬܡܐ ܓܘ ܐܪܡܝܢܝܐ ܐܝܬܠܘܟ ܪܝܫ ܠܐ ܝܠܗ ܒܫܠܐ. ܨܦܝܝ. ܬܘܝ ܡܢܝ ܒܬ؟ ܡܠܚܡܬܐ، ܡܘܕܝ ܒܥܝܐ؟ изложение ܟܬܘܒ، ܚܕ ܐܚܪܬܐ ܒܬ ܩܡ ܟܬܘܒ، ܩܕ ܗܘܐ ܓܘܗ ܣܓܝܐܢܝܐ ܬܒܝܪܐ. ܠܐ ܡܙܝܕ ܠܢ ܕܐܝܐ ܗܝܟ ܡܢܕܝ. ܐܢܐ ܐܡܪܝ 15 دقيقة ܐܝܢܐ ܗܘܝ ܠܗ ܦܪܓܐ ܕܣܥܬ. ܨܦܝܝ. ܗܕܝܐ ܕܪܫܐ ܕܝܢ ܐܚܢܢ ܬܘܡܡ ܠܢ، ܕܪܣܐ ܕܒܐܬܝܐ ܝܠܗ ܠܐܟܐ ܐܝܬܠܢ ܣܘܥܪܐ ܕܫܡܢ̈ܐ. ܐܝܬܠܢ образование существительных. Уменьшительная форма существительных. То есть уменьшительно ласкательное, ܠܐ؟ ܛܘܢ، ܛܘܢܝ، ܒܠܫܢܐ ܕܐܪܡܢܝܐ، ܠܐ؟ ܕܘܢ، ܕܘܢܝ، ܠܐ؟ ܒܝܬܐ، ܒܝܬܐ ܣܘ. ܐܢ ܐܝܬܠܘܟܘܢ ܚܕ ܡܙܝܕܬܐ ܩܕ ܐܣܝܪܬܐ ܝܠܗ ܒܡܠܘܐܐ ܕܫܡܐ، ܪܒܝ ܐܘܕܝܫܘ، ܪܒܝܬܐ ܣܘܙܢ. ܡܚܙܐ ܠܗܘܢ ܚܕ ܚܘܪܬܐ ܣܒܒ. ܠܐ، ܠܐ، ܠܐ. ܚܕ ܡܢܕܝ، ܝܥܢܝ، ܗܕܟܐ ܡܘܕܥܢܘܬܐ، ܝܥܢܝ، ܠܐ ܝܠܗ ܚܕ ܡܢܕܝ ܐܢܢܩܝܐ ܪܒܐ، ܐܝܢܐ ܩܐ ܡܕܥܬܐ. ܫܡܐ ܕܝܘܚ ܒܐܡܪܐ ܡܪܟܒܐ، ܝܥܢܝ ܗܕܝܐ ܐܢܐ ܒܚܙܝܐ ܝܘܢ ܚܕ ܐܫܘܪ ܒܢܝܦܠ. ܒܢܝܦܠ ܐܢܝ ܫܡܢ̈ܐ ܕܐܬܘܪ̈ܝܐ ܩܕܡܝ̈ܐ ܐܢܝ ܡܪܟܒܐ ܝܢܐ. ܝܥܢܝ ܒܢܐ، ܒܢܐ، ܗܪ ܚܒܪܐ ܒܢܐ ܒܢܝܐ. ܐܘܢ ܒܢܘܫܐ ܝܠܗ ܘܦܠ ܠܚܘܬܗ. ܝܥܢܝ ܬܪܝ ܚܒܪ̈ܢܐ ܝܢܐ، ܬܪܝ ܚܒܪ̈ܢܐ ܐܣܝܪ̈ܐ ܝܢܐ، ܦܝܫܐ ܝܢܐ ܒܢܝܦܠ. ܐܣܪ ܚܕܘܢ، ܗܪ ܗܕܟ ܐܣܪ ܘܚܕܘܢ. ܢܪܡ ܣܝܢ. ܝܥܢܝ ܐܢܝ ܫܡܢ̈ܐ ܩܕܡܝ̈ܐ ܐܝܟ ܕܝܬܘܢ ܒܐܡܪܐ ܫܡܢ̈ܐ ܩܢܘܡܝ̈ܐ، ܐܝܬ ܦܝܫܝ، ܝܥܢܝ ܐܢܝ ܫܡܢ̈ܐ ܩܢܘܡܝ̈ܐ ܙܐ ܗܘܐ ܡܚܬܘܐ ܡܪܟܒܐ. ܐܢܝ ܫܡܢ̈ܐ ܥܬܝܩ̈ܐ ܝܢܐ، ܝܥܢܝ، ܗܠܒܬ ܐܫܘܪ ܒܢܝܦܠ ܠܐܟܐ ܟܬܒ ܠܗ، ܝܥܢܝ ܠܐ ܐܝܟ ܫܡܐ ܡܪܟܒܐ، ܟܬܒ ܠܗ ܫܡܐ ܩܢܘܡܝܐ. ܐܝܢܐ ܐܝܬ ܕܘܙ ܝܬܘܢ، ܐܝܬܢ ܗܪ ܫܡܢ̈ܐ، ܩܐ ܛܘܦܣܐ ܫܡܐ ܕܝܝ ܢܝܩܕܝܡܘܣ ܒܠܫܢܐ ܕܝܘܢܝܐ، ܢܝܩܐ ܝܠܗ ܓܠܝܒܘܬܐ، ܝܠܗ победа، ܕܝܡܘܣ ܝܠܗ ܥܠܡܐ، جماعة، ܝܥܢܝ ܓܠܝܒܘܬܐ ܕجماعة. ܝܢ ܐܚܪܢܐ ܡܘܕܝ ܐܝܬܢ ܠܐܟܐ ܫܡܢ̈ܐ ܡܪܟܒܐ. ܗܕܝܐ ܫܡܐ ܕܒܪܘܢܝ، ܫܡܗ ܝܠܗ ܒܪܘܢܐܝܠ. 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 ܝܢ ܐܝܬܠܢ ܪܒܐ ܐܘܦ ܫܡܢ̈ܐ. ܗܐ، ܥܒܕܝܫܘܥ. ܗܐ، ܥܒܕܝܫܘܥ. ܥܒܕ ܝܠܗ ܚܒܪܐ ܕܥܒܕܐ، ܝܥܢܝ ܓܢܝܐ، ܝܫܘܥ، то есть ܝܫܘܥ. ܗܕܐ ܐܝܬܠܘܟ ܚܕ ܬܘܣܦܬܐ ܪܒܝ ܐܘܕܝܫܘܥ. ܩܐܠܘܟ. ܟܬܒܘܬܐ. ܟܬܒܬܐ، правописание. ܟܬܒܘܬܐ ܝܠܗ ܐܡܢܐ، ܝܠܗ ܣܩܝܠܘܬܐ. ܝܥܢܝ ܝܠܗ ܚܕ ܡܢܕܝ ܫܦܝܪܐ. ܟܠܘܟܘܢ ܒܟܬܒܐ ܝܬܘܢ، ܚܕ ܡܢܘܟܘܢ ܚܒܨܐ ܒܟܬܒܐ، ܠܐ ܝܬܘܢ ܒܢܛܪܐ ܣܩܝܠܘܬܐ ܓܘ ܟܬܒܬܘܟܘܢ. ܝܥܢܝ ܠܐ ܒܣ ܪܫܡܝܬܐ. ܪܫܡܐ. ܐܝܬ ܠܘܟܘܢ ܕܪܫܐ ܕܪܫܡܐ، فن، ܐܡܢܐ. Рисование. ܝܥܢܝ ܪܫܡܚ ܚܕ ܨܘܪܬܐ. ܐܢ ܚܕ ܐܝܠܢܐ، ܐܝ ܐܠܦ ܝܠܗ ܬܘܪܝܐ ܟܠ ܡܢܕܝ، ܝܠܗ ܐܠܗܐ، ܝܠܗ ܐܠܦ. ܐܬܘܬܘܟܘܢ ܟܠܗ ܚܝܠܐ ܝܠܗ ܟܠ ܐܟܐ. ܟܠ ܟܬܒܐ. ܙܪܝܬ ܟܢ ܐܬܘܬܐ ܓܘܪܬܐ ܚܣܘܬܐ ܚܒܪܐ. ܒܣ ܐܝ. ܚܝܝܬܘܢ. ܒܣܝܡܐ ܪܒܐ ܘܚܕܝܐ ܝܘܚ ܩܐ ܟܠ ܚܕ ܢܘܗܪܐ ܙܘܗܪܐ ܩܕ ܝܗܒܝܬܘܢ ܠܢ. ܘܒܬ ܩܒܠܚ ܠܒܚܕܘܬܐ. ܐܢ ܐܝܬ ܗܘܐ ܙܐ ܚܕܟܡܐ ܓܠܛܐ، ܡܚܠܝܬܐ ܒܛܠܒܐ. ܪܒܝ، ܒܣܡܐ ܓܢܘܟ، ܒܣܡܐ ܓܢܘܟ ܝܐ ܚܝܝ. ܝܥܢܝ، ܒܣ ܝܥܢܝ ܪܒܐ ܡܕܪܣܐ ܝܠܗ ܟܠܗ ܝܥܢܝ، ܡܛܠ ܙܘܕܐ. ܝܥܢܝ، ܐܝ ܚܕܟܡܐ ܠܐ ܟܬܒܝ ܙܘܥܐ، ܗܐ. ܩܕܡܝܬܐ، ܡܢ ܣܒܒ ܙܘܥܐ ܡܕܪܣܝ ܠܗ ܣܘܟܠܐ ܕܗܘ ܡܢܕܝ ܕܝܠܗ ܒܟܬܒܐ. ܐܢ ܠܐ، ܦܐܫ ܩܪܝܐ ܒܠܟܐ ܚܕ ܦܨܠܐ ܟܣܝܐ، ܒܠܟܐ ܟܣܠܘܟ ܦܐܫ ܩܪܝܐ ܐܗܐ ܚܒܪܐ ܒܚܕ ܦܨܠܐ ܐܚܪܢܐ. ܒܘܬ ܗܕܟ ܠܐ ܝܠܗ ܐܚܟܝ ܐܬܘܬ̈ܐ ܕܦܫܚ ܠܗܘܢ ܟܠ ܕܠܐ ܦܝܫ ܠܗ، ܝܥܢܝ ܠܫܢܐ، ܠܐ. ܠܫܢܐ ܓܡܝܪܐ، ܠܫܢܐ ܕܘܙ، ܫܪܝܪܐ، ܓܪܓ ܗܘܐ ܒܙܘܥܐ. ܝܥܢܝ، ܗܕܟܐ ܝܠܗ، ܡܢܕܝ ܕܝܘܚ ܒܐܡܪܐ، ܗܝ ܬܚܡܢܬܐ ܡܢܛܘܝܘܚ ܕܘܙ. ܒܣܡܐ ܓܢܘܟ. ܪܒܐ ܨܦܝܝ. ܪܒܐ ܨܦܝܝ.